ມີຂ່າວດີ ສຳລັບຄົນທີ່ປ່ວຍເປັນໂລກຕ່າງໆ ໂດຍສະເພາະໂລກມະເຮັງนะครับ ເລີ່ມມີຄວາມຫວັງໃນການຮັກສາແລ້ວนะครับ ຫຼັງຈາກທີ່ນັກວິໄຈຈາກມະຫາວິທະຍາໄລຊຽງໃໝ່ນີ້ໄດ້ໄຂຄວາມລັບຈາກສານສະກັດໃນເມລັດງາ ສາມາດຊ່ວຍຟື້ນຟູເຊລສະໝອງนะครับ ທີ່ຖືກທຳລາຍ ລວມທັງຢັບຢັ້ງເຊລມະເຮັງໄດ້ສຳເລັດເປັນຄັ້ງແລກຂອງໂລກເລີຍ ນີ້ໜ້າພູມໃຈເປັນຢ່າງມາກນະຮະ. ນອກຈາກນີ້ຄັບ ຍັງຊ່ວຍຟື້ນຟູລະບົບປະສາດ ແລະ ສະໝອງໄດ້ດ້ວຍນະຄັບ. ໄປຕິດຕາມລາຍງານຈາກຄຸນມົນຕີ ຕະກູນສົມບັດຄັບ. ຈາກເມລັດງາເມັດເລັກໆ ແຕ່ກັບເຕັມໄປດ້ວຍຄຸນຄ່າມະຫາສານ ໂດຍສະເພາະສານເຊຊາມີນໃນເມລັດງາ ທີ່ນັກວິໄຈຄະນະແພທະຍາສາດມະຫາວິທະຍາໄລຊຽງໃໝ່ພົບວ່າ ມັນສາມາດທີ່ຈະຢັບຢັ້ງເຊລມະເຮັງໄດ້ ແລະ ຍັງຊ່ວຍກະຕຸ້ນພູມຄຸ້ມກັນໃຫ້ຕໍ່ສູ້ກັບເຊລຮ້າຍໄດ້ດ້ວຍ. ນ້ອງແພງສາວໄວ 21 ປີຄົນນີ້ ເຄີຍປ່ວຍດ້ວຍມະເຮັງຕ່ອມນ້ຳເຫຼືອງເມື່ອ 2 ປີກ່ອນ ຊຶ່ງຮັກສາຕາມຂັ້ນຕອນດ້ວຍເຄມີບຳບັດ ຫຼື ຄີໂມ ທີ່ເນັ້ນການທຳລາຍເຊລມະເຮັງ ຊຶ່ງມີຜົນຂ້າງຄຽງມາກມາຍ. ແຕ່ແພງກິນສານສະກັດຈາກເມລັດງາຄວບຄູ່ໄປດ້ວຍ ຊ່ວຍຢັບຢັ້ງເຊລມະເຮັງອີກທາງໜຶ່ງ ແລະ ຊ່ວຍໃຫ້ຮ່າງກາຍເທີຟື້ນຟູໄດ້ຢ່າງລວດເລັວ ຈົນຕອນນີ້ຫາຍເປັນປົກກະຕິແລ້ວ. ຢ່າງທີ່ເຮົາເຫັນຜົນ ເຫັນຄົນອື່ນທີ່ຮັກສາໃຊ່ໄໝຄະ ກໍຄືຈະມີສັກກີ່ຄົນທີ່ຈະແບບ ຈະໃຊ້ຊີວິດໄດ້ປົກກະຕິແບບໜູເນາະ ຄ່ະ ກໍຄື ໜູກໍໄມ່ຮູ້ວ່າຖ້າໄມ່ກິນເນີ້ຍມັນຈະເປັນຍັງໄງ ແຕ່ວ່າພໍກິນແລ້ວອະ ມັນກໍໂອເຄ ມັນດີຄ່ະ. ດຣ. ປຣັດຍາ ຜູ້ວິໄຈໄຂຄວາມລັບມະຫັດສະຈັນໃນເມລັດງາ ເລີ່ມທຶ້ງກັບສານເຊຊາມີນໃນເມລັດງາ ທີ່ມີການວິໄຈມາກມາຍທົ່ວໂລກ. ແຕ່ຄັ້ງນີ້ທົດລອງນຳສານທີ່ເຊລມະເຮັງຜະລິດຂຶ້ນ ສີດເຂົ້າໄປໃນໄຂ່ທີ່ຟັກຕົວອ່ອນອາຍຸ 1 ສັບດາ ຊຶ່ງເໝືອນສິ່ງມີຊີວິດ ພົບວ່າມີການສ້າງເສັ້ນເລືອດຂຶ້ນມາມາກມາຍ. ແຕ່ເມື່ອສີດສານເຊຊາມີນເຂົ້າໄປ ຈຶ່ງພົບຄວາມລັບທີ່ສານເຊຊາມີນສູ້ກັບມະເຮັງໄດ້ເປັນຄັ້ງແລກຂອງໂລກ. ແຕ່ທີ່ໜ້າສົນໃຈທີ່ສຸດ ຄືເມື່ອເຮົາໃສ່ອັນນີ້ ໃສ່ເຊຊາມີນ ສານສະກັດຈາກງາດຳເຂົ້າໄປ ເຮົາກໍຈະພົບວ່າຄວາມແຕກຕ່າງມັນຊັດເຈນເລີຍ ມັນລົດລົງ ມັນລົດລົງຢ່າງມີໄນຍະສຳຄັນ. ນັ້ນແປວ່າອະໄລ? ນັ້ນແປວ່າເຊຊາມີນຊ່ວຍປ້ອງກັນການເກີດຫຼອດເລືອດໃໝ່ທີ່ຖືກກະຕຸ້ນດ້ວຍສານຊຶ່ງຫຼັ່ງມາຈາກເຊລມະເຮັງ. ນັກວິໄຈທ່ານນີ້ອະທິບາຍວ່າ ເຊລມະເຮັງເມື່ອແບ່ງຕົວ ແລະ ຂະຫຍາຍໃຫຍ່ຂຶ້ນ ຈະກະຕຸ້ນໃຫ້ສ້າງຫຼອດເລືອດໃໝ່ ເພື່ອດູດອາຫານໄປລ້ຽງກ້ອນມະເຮັງ ພ້ອມກັບແບ່ງເຊລຜ່ານຫຼອດເລືອດ ແລະ ເນື້ອເຍື່ອໄປຍັງອະໄວຍະວະອື່ນ ຈົນມະເຮັງກະຈາຍໄປທົ່ວຮ່າງກາຍ. ຊຶ່ງສານເຊຊາມີນຈາກງາ ຈະຊ່ວຍໄມ່ໃຫ້ເຊລມະເຮັງສ້າງຫຼອດເລືອດໃໝ່ ທຳໃຫ້ໄມ່ສາມາດດູດອາຫານໄດ້ ຈົນຕ້ອງຝົ້ອໄປ ແລະ ຖືກຮ່າງກາຍກຳຈັດໃນທີ່ສຸດ. ເຊຊາມີນກໍຈະໄປຈັດການກັບຕົວນີ້ ໃນຂະນະດຽວກັນເນີ້ຍ ພໍມັນໄມ່ມີອາຫານ ມັນກໍຝົ້ອ ມັນກໍຝົ້ອ ໄອ້ເຊຊາມີນເນີ້ຍ ຜົມທຳງານວິໄຈອີກເລື່ອງໜຶ່ງ ມັນກໍໄປກະຕຸ້ນພູມຕ້ານທານ ແລ້ວເຊລພູມຕ້ານທານກໍຈະມາຈັດການກັບເຊລມະເຮັງນີ້ອີກທີໜຶ່ງ ເປັນການອອກລິດເຖິງຕົ້ນຕໍ ເປັນການອອກລິດເຖິງຕົ້ນຕໍຂອງມັນ. ງານວິໄຈນີ້ມີການຈົດສິດທິບັດແລ້ວທັງໃນ ແລະ ຕ່າງປະເທດ, ລວມທັງຜະລິດສານສະກັດຈາກງາໃນເຊີງພານິດ, ຊຶ່ງຍັງພົບວ່າຊ່ວຍຟື້ນຟູລະບົບສະໝອງທີ່ຖືກທຳລາຍໄດ້ດ້ວຍ. ມີຜູ້ປ່ວຍທີ່ອາການດີຂຶ້ນ ຫຼື ຫາຍຂາດຈາກການກິນສານສະກັດຈາກງາມາກມາຍ, ກາຍເປັນສິ່ງທີ່ນັກວິໄຈທ່ານນີ້ພູມໃຈທີ່ສຸດ ທີ່ຊ່ວຍໃຫ້ຜູ້ປ່ວຍມີຊີວິດທີ່ດີຂຶ້ນ. ມົນຕີ ຕະກູນສົມບັດ ສຳນັກຂ່າວໄທ ອສມທ ລາຍງານ. ຕອນນີ້ຢູ່ປະເທດລາວເຮົາກໍມີຈຳໜ່າຍແລ້ວ, ຊຶ່ງນຳເຂົ້າໂດຍບໍລິສັດ ເລີຟ SCK ຂາເຂົ້າຂາອອກຈຳກັດ. ສຳລັບທ່ານໃດທີ່ຕ້ອງການປຶກສາລາຍລະອຽດເພີ່ມເຕີມ, ກໍກະລຸນາຕິດຕໍ່ຕາມເບີທີ່ຢູ່ໃນໜ້າຈໍນີ້ເລີຍເນາະ. ສຳລັບມື້ນີ້ ຂ້າພະເຈົ້າທ່ານໝໍລູກາ ຂໍກ່າວຄຳວ່າສະບາຍ.